ܡܘܚܒ̈ܝ، ܟܢܫܐ ܒܪܝܟܐ، ܐܚܘܢܘ̈ܬܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܡܪܝ ܓܝܘܪܓܝܣ ܕܟܐ ܓܘ ܝܘܬܒܘܪܝ، ܒܒܘ̈ܬܐ ܟܗܢ̈ܐ، ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ، ܐܝܢܝ ܕܒܗܘܝܐ ܝܠܗ ܚܕܒܫܒܐ ܬܪܝܢܐ ܕܩܘܕܫ ܥܕܬܐ، ܘܓܘ ܕܐܗܐ ܡܪܥܝܬܐ ܒܪܝܟܬܐ ܕܝܗܘܐ ܚܠܡܬ ܥܒܝܕܐ ܠܢ ܒܙܒܘܢܘܬܢ، ܟܕ ܒܛܠܒܐ ܝܘܚ ܡܢ ܡܪܝܐ ܕܗܘܐ ܗܝܪܢܢ ܩܕ ܐܚܢܢ ܟܗܢ̈ܐ ܩܕܡܝܬܐ ܟܐ ܨܠܚ ܡܢ ܓܒܐ ܕܝܢ، ܣܒܒ ܟܠܢ ܦܝܫܐ ܝܘܚ ܚܛܝܬܐ، ܘܚܪܬܐ ܡܢ ܓܒܐ ܕܟܢܫܐ ܕܝܠܗ ܝܬܝܒܐ ܠܐܟܐ ܩܕ ܡܚܫܚ ܠܢ ܡܪܢ ܠܕܐܗܐ ܪܙܐ ܐܠܗܝܐ ܕܦܓܪܗ ܘܕܡܗ، ܘܝܗܒܠ ܠܢ ܚܘܣܝܐ ܘܫܒܩܐ ܕܓܢܗ̈ܐ ܘܚܛܝܬ̈ܐ. ܩܕܡܝܬ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܐܢܫ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܐܠܗܝܐ. ܒܛܠܒܐ ܝܘܢ ܩܐ ܒܝܬܘܬܝܗܝ، ܩܐ ܐܢܫܝܗܝ، ܩܐ ܚܙܡܢܝܗܝ، ܕܡܪܝܐ ܗܘܐ ܕܐܟܝ ܕܗܘܝܐ ܝܠܗ ܗܡܫܐ ܐܡܝܢܐܝܬ ܡܢ ܒܒܘ̈ܬܢ ܐܒܪܗܡ، ܐܝܣܚܩ ܘܝܥܩܘܒ، ܘܡܢ ܟܠ ܢܒܝ̈ܐ ܘܡܢ ܟܠ ܩܕܝܫ̈ܐ، ܝܗܒܢܐ ܕܠܒܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܕܗܘ ܝܗܒܠ ܠܒܐ ܩܐ ܐܢܫ̈ܐ ܕܥܢܝܕ̈ܐ، ܘܡܠܝ ܠܗܘܢ ܣܝܒܪܢܘܬܐ ܘܣܒܪܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ. ܐܕܝܘܡ ܓܘ ܕܐܗܐ ܪܙܐ، ܐܝܟ ܕܐܡܝܪܝ، ܕܗܘܝܐ ܝܠܗ ܚܕܒܫܒܐ ܬܪܝܢܐ ܕܩܘܕܫ ܥܕܬܐ، ܘܩܘܕܫ ܥܕܬܐ، sanctification of the church ܟܐ ܩܪܝ ܠܗ، ܝܢ تقديس الكنيسة، ܐܝܢܝ ܕܓܘ ܥܕܬܐ ܕܝܢ ܘܥܕܬ̈ܐ ܡܕܢܚܝ̈ܐ، ܐܝܟ ܥܕܬܐ ܕܐܚܘܢܘ̈ܬܢ ܣܘܪܓܕܐ ܥܬܝܩܐ، ܒܗܝ ܥܕܢܐ ܙܐ ܥܕܬܐ ܟܠܕܝܬܐ، ܐܝܬܠܢ ܚܕ ܓܓܠܐ، ܐܝܬܠܢ ܚܕ circle، ܚܕ دوران ܟܐ ܓܘܓܚ ܒܝܗ، ܗܘ ܕܝܠܗ ܟܐ ܫܪܐ ܛܟܣܐ ܕܝܢ ܡܢ ܣܘܒܪܐ، ܡܫܚܕܬܐ ܕܡܠܐܟܐ ܩܐ ܡܪܬܝ ܡܪܝܡ، ܘܝܬܐ ܥܐܕܐ ܕܝܠܕܐ، ܘܕܢܚܐ ܕܡܪܢ، ܘܨܘܡܐ ܕܡܪܢ، ܘܩܝܡܬܐ ܕܡܪܢ، ܣܘܠܩܐ، ܦܢܛܝܩܘܣܛܐ، ܫܒܘܥܐ ܕܫܠܝܚ̈ܐ، ܚܪܬܐ ܐܝܬ ܨܠܝܒܐ ܘܐܝܬ ܐܠܝܐ، ܘܚܪܬܐ ܟܐ ܐܬܐ ܩܘܕܫ ܥܕܬܐ ܐܝܟ ܕܐܕܝܘܡ ܝܘܚ ܓܘܗ. ܐܢ ܐܗܐ ܒܪܡܙܐ ܝܠܗ ܠܚܕ ܡܢܕܝ، ܒܪܡܙܐ ܝܠܗ ܩܕ ܡܕܒܪܢܘܬܐ ܐܠܗܝܬܐ ܕܐܟܝ ܝܠܗ ܦܝܫܬܐ ܥܒܝܕܬܐ، ܘܕܐܟܝ ܡܪܢ ܒܬ ܐܬܐ ܘܒܬ ܩܕܫ ܠܗ ܥܕܬܐ. ܐܝܡܢ ܒܐܡܪܐ ܝܘܚ ܥܕܬܐ، ܠܐ ܝܠܗ ܡܥܢܝܐ ܕܝܢ ܒܢܝܢܐ، ܠܐ ܝܠܗ ܡܥܢܝܐ ܕܝܢ ܚܕ ܗܝܟܠܐ. ܓܘ ܩܪܝܢܐ ܕܐܕܝܘܡ ܦܝܫܠܗ ܩܪܝܐ، ܫܠܝܡܘܢ ܡܠܟܐ، ܐܦܢ ܕܘܝܕ ܒܒܘܗ ܒܥܐ ܠܗ ܩܕ ܒܢܝ ܗܘܐ ܗܝܟܠܐ، ܐܝܢܐ ܠܐ ܗܘܐ ܠܗ، ܐܠܐ ܫܠܝܡܘܢ ܩܡ ܒܢܝ ܠܗ ܗܝܟܠܐ ܕܡܪܝܐ. ܘܟܐ ܓܡܥܝ ܗܘܘ ܐܢܫ̈ܐ ܓܘܗ ܩܐ ܨܠܘܬܐ. ܐܝܢܐ ܐܕܝܘܡ ܥܕܬܐ ܐܝܡܢ ܒܐܡܪܐ ܝܘܚ، ܒܐܡܪܐ ܝܘܚ ܒܘܬ ܟܢܫܐ ܕܡܗܘܡܢ̈ܐ، ܐܢܫ̈ܐ مؤمنين ܕܝܢܐ ܓܡܝܥܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܚܕ ܐܝ ܝܠܗ، ܐܝ ܕܬܪܝ ܝܠܗ ܒܢܝܢܐ ܕܟܐ ܦܐܫ ܡܩܘܕܫܐ ܒܝܕ ܟܗܢܘܬܐ، ܕܓܘܗ ܟܐ ܡܩܪܒܚ ܕܒܚ̈ܐ ܪ̈ܘܚܢܝܐ ܕܝܠܗ ܪܙܐ ܕܦܓܪܐ ܘܕܡܐ ܕܡܪܢ. ܘܐܝ ܕܬܠܬܐ، ܥܕܬܐ ܙܐ ܒܗܘܝܐ ܝܠܗ ܒܪܢܫܐ ܒܓܢܗ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܚܬܘܢ ܝܬܘܢ ܗܝܟܠܐ ܕܪܘܚܐ ܕܩܘܕܫܐ، ܘܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ. ܐܗܐ ܚܒܪܐ ܕܥܕܬܐ ܓܘ ܚܕܬܐ ܓܗܐ ܩܕܡܝܬܐ ܝܠܗ ܒܐܬܝܐ، ܐܝܡܢ ܕܚܙܐ ܠܢ ܓܘ ܫܒܘܥܐ ܕܥܒܪ، ܡܪܢ ܒܫܩܠܐ ܝܠܗ ܩܐ ܬܠܡܝ̈ܕܗ ܠܒܘܠܐ ܝܠܗ ܠܚܕ ܕܘܟܐ ܕܩܝܣܪܝܐ ܕܦܝܠܝܦܘܣ ܟܐ ܩܪܝ ܠܗ. ܩܡܘ ܡܪܢ ܠܘܒܠܐ ܠܗ ܬܡܐ؟ ܠܐ ܝܘܚ ܒܝܕܥܝܐ. ܘܗܝ ܝܗܘܐ ܩܘܪܒܐ 240 ܟܝܠܘܡܬܪ̈ܐ ܠܬܝܡܢܐ ܝܢ شمال ܕܐܘܪܫܠܡ. ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܩܕ ܗܝ ܕܘܟܐ ܕܡܪܢ ܫܩܠ ܠܗ ܩܐ ܬܠܡܝ̈ܕܗ، ܓܘܗ ܟܐ ܣܓܕܝ ܗܘܘ ܠأوثان، ܓܘܗ ܐܝܬ ܗܘܐ ܣܓܕܬܐ ܕܨܢܡ̈ܐ. ܘܡܢ ܬܡܐ ܡܪܢ ܫܘܬܐܣ ܠܗ ܚܕܐ ܥܕܬܐ، ܚܕܐ ܗܝܡܢܘܬܐ ܪܒܐ ܫܪܝܪܬܐ، ܕܢܒܥ ܠܗ، ܕܦܠܛ ܠܗ ܡܢ ܦܘܡܐ ܕܫܡܥܘܢ ܟܐܦܐ، ܕܡܘܕܝ ܠܗ ܒܡܪܢ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܝܢܐ ܐܝܟ ܕܐܡܝܪܝ ܚܕܒܫܒܐ ܕܥܒܪ ܓܘ ܣܬܘܟܗܘܠܡ، ܡܪܢ ܐܝܡܢ ܕܠܒܠܐ ܠܗ ܐܢܝ ܬܠܡܝ̈ܕܗ ܠܕܐܗܐ ܩܣܪܝܐ ܕܦܝܠܝܦܘܣ، ܒܘܩܪܗ ܚܕ ܒܘܩܪܐ، ܘܐܝܢܝ ܕܐܗܐ ܒܘܩܪܐ ܗܠ ܐܕܝܘܡ ܝܘܡܐ ܓܘܢ ܒܓܪܝܐ ܝܠܗ. ܡܪܢ ܒܘܩܪܗ ܡܢ ܬܠܡܝ̈ܕܗ، ܐܡܝܪܗ: ܐܢܫ̈ܐ ܡܘܕܝ ܝܢܐ ܒܐܡܪܐ ܒܘܬ ܕܝܝ؟ ܐܢܐ ܡܢܝ ܝܘܢ؟ ܐܢܫ̈ܐ ܒܝܕܥܝܐ ܝܗܘܘ ܝܗܘܕܝ̈ܐ ܩܕ ܐܘܐ ܠܐ ܝܠܗ ܚܕ ܐܢܫܐ ܥܝܕܝܐ، ܝܠܗ ܚܕ ܢܒܝܐ، ܕܘܠܗ ܥܓܒܘܝܬ̈ܐ ܥܒܕܐ. ܪܒܐ ܗܡܙܡܢ̈ܐ ܐܝܬ ܗܘܐ ܒܣ ܕܡܫܝܚܐ. So ܒܘܩܪܐ ܕܡܪܢ ܩܐ ܬܠܡܝ̈ܕܗ: ܐܢܫ̈ܐ ܡܘܕܝ ܝܢܐ ܒܐܡܪܐ ܒܘܬ ܕܝܝ؟ ܐܢܐ ܡܢܝ ܝܘܢ؟ ܬܠܡܝ̈ܕܐ ܡܢ ܦܫܝܛܘܬܐ ܒܐܡܪܐ ܝܢܐ: ܡܪܢ، ܚܕܟܡܐ ܒܐܡܪܐ ܝܢܐ ܩܕ ܐܢܬ ܝܘܬ ܝܘܚܢܢ ܡܥܡܕܢܐ، ܝܥܢܝ ܒܚܫܒܐ ܝܗܘܘ ܩܕ ܝܘܚܢܢ ܩܝܡܐ ܝܗܘܐ ܡܢ ܓܘ ܡܝ̈ܬܐ. ܘܚܕܟܡܐ ܐܚܪ̈ܢܐ ܒܐܡܪܐ ܝܢܐ ܒܘܬ ܕܝܘܟ ܩܕ ܐܢܬ ܝܘܬ ܐܪܡܝܐ ܢܒܝܐ. ܘܚܕܟܡܐ ܒܐܡܪܐ ܝܢܐ ܕܝܘܬ ܐܠܝܐ ܢܒܝܐ. So ܡܪܢ ܒܕܝܪܐ ܝܠܗ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ: ܐܝܢܐ ܐܚܬܘܢ ܡܢܝ ܒܐܡܪܐ ܝܬܘܢ ܕܐܢܐ ܝܘܢ؟ ܘܐܕܝܘܡ ܡܫܝܚܐ، ܫܘܒܚܐ ܠܫܡܗ، ܕܝܠܗ ܓܘܢ ܗܕܝܪܐ ܠܐܟܐ، ܗܪ ܗܘ ܒܘܩܪܐ ܒܩܘܪܐ ܝܠܗ ܩܐ ܕܝܝ ܩܕܡܝܬܐ، ܚܪܬܐ ܩܐ ܕܝܘܟܘܢ. ܡܘܕܝ ܒܐܡܪܐ ܝܬܘܢ ܒܘܬ ܡܫܝܚܐ؟ ܡܢܝ ܝܠܗ ܡܫܝܚܐ؟ ܡܢܝ ܝܠܗ ܡܫܝܚܐ؟ ܐܚܢܢ ܐܢ 2022 ܫܢ̈ܐ ܒܚܝܐ ܝܘܚ ܐܝܟ ܡܫܝܚܝ̈ܐ. من هو المسيح؟ ܡܢܝ ܝܠܗ ܡܫܝܚܐ؟ ܠܐ ܥܓܒܝܬܘܢ ܚܕܟܡܐ ܐܢܫ̈ܐ ܓܘܢ ܒܬ ܩܝܡܝ ܒܬ ܐܡܪܝ: ܚܛܝܬܐ ܝܠܗ ܐܡܪܬ ܩܕ ܡܫܝܚܐ ܐܠܗܐ ܝܠܗ. ܡܢ ܠܐ ܝܕܥܬܐ. ܡܢܝ ܝܠܗ ܡܫܝܚܐ ܩܐ ܕܝܢ؟ ܝܐ ܪܒܝ ܝܠܗ ܚܕ ܢܒܝܐ؟ ܝܢ ܐܚܟܝ ܒܬ ܐܡܪܚ ܚܕ ܝܗܘܕܝܐ ܝܗܘܐ ܐܬܐ ܠܗ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ؟ ܡܢܝ ܝܠܗ ܡܫܝܚܐ ܩܐ ܕܝܢ؟ ܡܫܝܚܐ ܝܠܗ كلمة الله ܝܢ ܠܐ ܝܠܗ؟ ܡܫܝܚܐ ܝܠܗ ܦܪܘܩܐ ܕܥܠܡܐ ܝܢ ܠܐ ܝܠܗ؟ ܡܫܝܚܐ ܝܠܗ ܕܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ ܝܢ ܠܐ ܝܠܗ؟ ܡܫܝܚܐ ܝܠܗ ܗܘ ܕܗܘܡܢܐ ܝܘܚ ܒܝܗ ܩܕ ܒܬ ܐܬܐ ܡܢܕܪܫ ܩܕ ܠܒܠ ܠܢ ܐܚܢܢ ܐܝܟ ܥܕܬܐ ܠܡܠܟܘܬܐ ܐܒܕܝܢܝܬܐ ܝܢ ܠܐ ܝܠܗ؟ ܐܕܝܘܡ ܡܫܝܚܐ ܒܩܘܪܐ ܝܠܗ ܡܢܝ ܘܡܢܘܟܘܢ، ܒܥܐ ܝܕܥ ܡܘܕܝ ܝܬܘܢ ܐܚܬܘܢ ܬܚܡܘܢܐ ܒܘܬ ܡܫܝܚܐ. ܝܠܗ ܡܫܘܕܪܐ ܕܐܠܗܐ، ܝܠܗ the Messiah، ܝܠܗ المسيح، ܕܐܘܪܝܬܐ ܟܠܗ ܡܢ ܒܒܢ ܐܕܡ ܩܕܡܝܐ ܘܗܪ ܡܠܐܟܝ ܕܝܗܘܐ ܗܘ ܢܒܝܐ ܐܚܪܝܐ ܕܢܘܒܝ ܠܗܘܢ، ܝܗܘܐ ܐܗܐ ܡܫܝܚܐ ܕܐܠܗ ܒܣܦܪܐ ܝܗܘܘ ܝܗܘܕܝ̈ܐ، ܘܐܝܢܝ ܕܐܚܢܢ ܗܘܡܢܢ ܒܝܗ 2000 ܘܙܘܕܐ ܫܢ̈ܐ ܡܢ ܩܕܡ ܐܕܝܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܚܛܝܬܢ، ܝܠܗ ܒܪܘܢܐ ܕܐܠܗܐ ܝܢ ܠܐ ܝܠܗ ܒܪܘܢܐ ܕܐܠܗܐ؟ ܟܠܢ ܫܬܝܩܐ ܝܘܚ. ܐܝܢܐ ܗܡܘܢܐ ܝܘܚ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܗܡܘܢܐ ܝܘܚ ܡܫܝܚܐ ܝܠܗ مخلص العالم. ܗܡܘܢܐ ܝܘܚ ܩܕ ܡܫܝܚܐ ܝܠܗ the Savior of the world. ܗܡܘܢܐ ܝܘܚ ܡܫܝܚܐ ܡܘܬ ܠܗ ܒܘܬ ܚܛܪ ܕܝܝ ܚܛܝܐ ܥܠ ܩܝܣܐ ܕܙܩܝܦܐ، ܩܕ ܐܢܐ ܐܚܟܝ ܒܕܡܗ ܙܟܝܐ ܐܝܬ ܠܝ ܚܘܣܝܐ ܘܫܒܩܐ ܕܓܢܗ̈ܐ ܘܕܚܛܝܬ̈ܐ. ܐܢ ܗܡܘܢܐ ܝܘܚ ܩܕ ܗܘ ܝܠܗ ܡܫܝܚܐ، ܒܣ ܛܘܒܐ ܥܠܢ. ܐܝܟ ܕܐܡܝܪܗ ܐܕܝܘܡ ܡܪܢ ܩܕ ܝܘܡܐ ܕܚܕܒܫܒܐ ܕܥܒܪ ܐܡܝܪܗ ܩܐ ܫܡܥܘܢ ܟܐܦܐ: ܛܘܒܐ ܥܠܘܟ. ܐܝܢܐ ܐܢ ܐܬܚ ܒܩܪܚ ܠܗ ܓܢܢ ܡܘܚܒ̈ܝ ܐܕܝܘܡ، ܐܝܟ ܚܕ ܡܟܪܙܢܐ ܒܬ ܐܡܪ: ܐܢܐ ܗܡܘܢܐ ܝܘܢ ܩܕ ܡܫܝܚܐ ܐܕܝܘܡ ܗܘܝ ܗܘܐ، ܐܢܐ ܡܢܕܝܢ̈ܐ ܕܥܒܝܕܐ ܝܠܗ، ܗܡܘܢܐ ܝܘܢ ܒܬ ܦܐܫ ܗܘܐ ܕܒܝܩܐ ܓܘ ܕܘܣܟ. ܩܡܘܕܝ؟ ܡܫܝܚܐ ܦܘܠܛ ܠܗ ܫܐܕܐ، ܪܘܚܐ ܒܝܫܬܐ ܕܓܘ ܣܛܢܐ، ܦܘܠܛܐ ܠܗ ܡܢ ܚܕ ܐܢܫܐ ܘܟܠܗ ܕܪܝܐ ܠܗ ܓܘ ܚܙܘܪ̈ܐ. ܘܐܢ ܚܙܘܪ̈ܐ ܚܫ ܠܗܘܢ ܪܘܦܐ ܠܗܘܢ ܓܢܝܗܝ ܐܝܟܐ؟ ܓܘ ܝܡܐ. ܐܢ ܗܘܝܐ ܗܘܐ ܒܙܒܢܐ ܕܡܫܝܚܐ ܐܗܐ ܥܓܒܘܬܐ ܥܒܕ ܗܘܐ ܠܗ ܒܕܘܩܐ ܗܘܐ ܠܗ. ܣܒܒ ܐܢܬ ܠܐ ܝܘܬ ܥܒܕܐ ܗܩܘܬܐ ܘܒܝܗܒܐ ܐܝܟ ܕܐܢܐ ܐܬܪ̈ܘܬܐ ܟܐ ܡܝܩܪܝ ܩܐ ܚܝܘܢ̈ܐ. ܐܢ ܡܫܝܚܐ ܝܗܘܐ ܓܘ ܙܒܢܐ ܕܝܢ ܘܡܩܝܡ ܠܗ ܠܥܙܪ ܐܝܟ ܕܡܘܩܡ ܠܗ ܡܢ ܓܘ ܕܡܝ̈ܬܐ، ܒܬ ܕܒܩܝ ܗܘܘ ܠܗ ܦܘܠܝܣ̈ܐ. ܒܬ ܐܡܪܝ ܗܘܘ ܕܐܟܝ ܐܬܝ ܥܒܪܘܟ ܓܘ ܒܝܬ ܩܒܘܪܐ ܘܫܚܠܦ ܠܘܟ ܘܟܐܦܐ ܡܘܪܡ ܠܘܟ ܘܚܦܪ ܠܘܟ ܬܡܐ ܕܠܐ ܦܣܣܐ ܕܝܢ، ܒܬ ܦܝܫܬ ܕܒܝܩܐ ܓܘ ܕܘܣܟ. ܐܢ ܡܫܝܚܐ ܝܗܘܐ ܓܘ ܙܒܢܐ ܕܝܢ ܐܕܝܘܡ ܥܓܒܘܬܐ ܥܒܕ ܗܘܐ ܠܗ ܩܕ ܫܘܚܠܦ ܠܗ ܡܝܐ ܠܚܡܪܐ، ܒܬ ܕܒܩܝ ܗܘܘ ܠܗ ܐܢܫ̈ܐ، ܐܢܝ شركات ܕܦܪܣܝ ܒܝܪܐ ܘܚܡܪܐ ܘܡܢܕܝܢ̈ܐ، ܕܐܟܝ ܐܢܬ ܐܗܐ ܡܢܕܝ ܥܒܕܐ ܝܘܬ؟ ܝܘܬ license ܕܝܢ، الإجازة ܕܝܢ، ܒܫܝܦܐ ܝܘܬ ܒܫܒܩܐ ܕܐܢܫ̈ܐ ܐܬܝ ܒܬܪܘܟ ܡܢ شركات ܕܝܢ ܠܐ ܙܒܢܝ. ܡܢܝ ܝܠܗ ܡܫܝܚܐ؟ ܐܕܝܘܡ ܒܩܪܚ ܠܗ ܓܢܢ ܡܢܝ ܝܠܗ ܡܫܝܚܐ. ܫܡܥܘܢ ܟܐܦܐ ܠܐ ܝܠܗ ܕܝܠܗ ܥܠܘܠ ܡܢ ܟܠܗ ܫܠܝܚ̈ܐ، ܐܠܐ ܐܝܬ ܗܘܐ ܠܗ ܗܝ جرأة، ܐܝܬ ܗܘܐ ܠܗ ܗܘ ܚܝܠܐ ܕܡܨܝ ܗܘܐ ܗܡܙܡ ܗܘܐ. ܫܡܥܘܢ ܟܐܦܐ ܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. اعتراف ܕܫܡܥܘܢ: أنت هو المسيح ابن الله الحي. ܡܘܕܝ ܠܗ ܫܡܥܘܢ ܡܢܝ ܝܠܗ ܗܘ ܕܝܠܗ ܒܪܩܘܒܠܗ. ܐܢܬ ܝܘܬ ܗܘ ܕܒܒܢ ܐܕܡ ܘܗܠ ܡܠܐܟ̈ܐ ܗܘܡܙܡ ܠܗܘܢ ܒܘܬ ܕܝܘܟ. ܐܢܬ ܝܘܬ كلمة الله. ܐܢܬ ܝܘܬ ܦܝܫܠܘܟ ܡܫܝܚܐ ܒܪܘܚܐ ܕܩܘܕܫܐ. ܐܢܬ ܝܘܬ مخلص العالم. ܐܢܬ ܒܕܡܘܟ ܐܝܬܠܢ ܫܒܩܬܐ ܕܚܛܝܬ̈ܐ. ܡܘܕܝ ܠܗ ܫܡܥܘܢ، اعتراف ܥܒܕ ܠܗ. ܐܝܢܐ ܚܙܝܡܘܢ ܡܪܢ ܡܘ ܐܡܝܪܗ ܩܐ ܫܡܥܘܢ. ܐܡܝܪܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܒܥܝܢ ܡܕܥܢ ܠܘܟ ܩܕܡܝܬܐ ܐܢܬ ܡܢܝ ܝܘܬ. ܐܢܬ ܝܘܬ ܒܪܘܢܐ ܕܝܘܢܐ، ܝܥܢܝ حمامة. ܐܢܬ ܝܘܬ ܒܪܘܢܐ ܕܝܘܢܐ، ܫܡܐ ܕܒܒܘܟ ܝܠܗ ܝܘܢܐ، ܫܡܐ ܕܝܡܐ ܠܐ ܝܠܗ ܦܝܫܐ ܡܘܕܟܪܐ. ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ. ܠܐ ܫܩܠܬ ܫܘܒܗܪܐ ܒܓܢܘܟ ܘܚܫܒܬ ܩܕ ܐܢܬ ܡܢ منطق ܕܝܘܟ، ܡܢ فهم ܕܝܘܟ، ܡܢ ܦܪܡܝܬܐ ܕܝܘܟ، ܡܢ ܝܘܠܦܢܐ ܕܝܘܟ، ܐܗܐ ܗܡܙܡܬܐ ܐܡܝܪܐ ܠܘܟ. ܗܝܟ ܥܕܢܐ ܫܘܒܗܪܐ ܠܐ ܫܩܠܬ. ܡܘܕܝ ܠܗ ܩܕܡܝܬܐ ܡܢܝ ܝܘܬ، ܒܪܘܢܐ ܕܡܢܝ ܝܘܬ. ܐܝܢܐ ܒܥܐ ܐܬܐ ܐܡܪܗ ܡܢܝ ܝܗܒܠܗ ܩܐ ܕܝܘܟ ܐܗܐ ܗܡܙܡܬܐ. ܐܡܝܪܗ: ܛܘܒܐ ܐܠܘܟ، ܣܒܒ ܒܒܝ ܕܒܫܡܝܐ ܓܠܐ ܠܗ ܩܐ ܕܝܘܟ ܐܗܐ ܗܡܙܡܬܐ ܐܡܝܪܐ ܠܘܟ. ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܕܒܣܪܐ ܘܕܡܐ ܒܒܘܟ ܘܝܡܘܟ ܠܐ ܓܠܐ ܠܗܘܢ ܩܐ ܕܝܘܟ، ܐܠܐ ܒܒܝ ܕܒܫܡܝܐ. ܒܒܝ ܕܒܫܡܝܐ. ܪܘܚܐ ܕܩܘܕܫܐ ܗܘܡܙܡ ܠܗ ܓܘ ܦܘܡܐ ܕܫܡܥܘܢ ܟܐܦܐ ܩܕ ܥܒܕ اعتراف ܡܢܝ ܝܠܗ ܕܝܠܗ ܒܪܩܘܒܠܗ. ܘܐܕܝܘܡ ܙܐ ܪܘܚܐ ܕܩܘܕܫܐ ܦܠܚܐ ܝܠܗ. ܗܠ ܐܕܝܘܡ ܝܘܡܐ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܥܕܬܐ ܕܡܪܢ ܝܫܘܥ ܡܫܝܚܐ، ܒܚܝܠܐ ܘܒܥܓܒܘܝܬ̈ܐ ܘܒܠܫܢ̈ܐ ܘܒܡܟܪܙܝܬ̈ܐ ܘܒܚܝܠܐ ܕhealings، ܒܣܡܝܬ̈ܐ، ܒܨܠܘܬܐ. ܪܘܚܐ ܕܩܘܕܫܐ ܗܠ ܐܕܝܘܡ ܝܘܡܐ ܦܠܚܐ ܝܠܗ. ܐܝܢܐ ܪܘܚܐ ܕܩܘܕܫܐ ܗܘܝܐ ܝܠܗ ܙܒܘܢ، ܡܦܫܘܡܐ ܝܘܚ ܠܪܘܚܐ ܕܐܠܗܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܡܢ ܙܒܘܢܘܬܐ ܕܗܝܡܢܘܬܐ ܕܝܢ. ܒܢܝܐ ܝܘܚ ܠܝܘܠܦܢܐ، ܒܢܝܐ ܝܘܚ ܠtechnology، ܒܢܝܐ ܝܘܚ ܠܐܣܘܬܐ، ܒܢܝܐ ܝܘܚ ܠܕܟܬܘܪ̈ܐ، ܒܘܫ ܙܘܕܐ ܡܢ ܒܢܚ ܠܗܡܙܡܢ ܕܡܪܢ ܝܫܘܥ ܡܫܝܚܐ، ܩܕ ܚܕ ܡܢܢ ܚܕ ܡܪܥܐ ܙܥܘܪܐ ܒܗܘܝܐ ܝܠܗ ܒܝܗ، ܪܒܐ ܗܘܝܐ ܒشكوك، ܐܠܗܐ ܒܬ ܒܣܡ ܠܢ ܝܢ ܠܐ ܒܣܡ ܠܢ. ܐܝܢܐ ܪܘܚܐ ܕܩܘܕܫܐ ܗܠ ܐܕܝܐ ܝܠܗ ܥܡܪܐ ܓܘܢ، ܗܠ ܐܬܝܬܐ ܕܡܫܝܚܐ ܒܬ ܒܣܡ ܠܢ، ܣܒܒ ܪܘܚܐ ܕܩܘܕܫܐ ܙܐ ܐܠܗܐ ܝܠܗ، ܝܠܗ ܓܘܢ. ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ. ܡܪܢ ܐܡܝܪܗ ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܠܗ ܥܕܬܝ. ܐܗܐ ܡܢܕܝ، ܐܗܐ ܚܒܪܐ ܕܐܡܝܪܗ ܫܡܥܘܢ ܟܐܦܐ، ܥܒܕ ܠܗ ܚܕ ܕܘܪܫܐ ܓܘ ܥܕܬܐ ܩܬܘܠܝܩܝ. ܐܝ ܒܐܡܪܐ ܓܘ ܥܕܬܐ ܩܬܘܠܝܩܝ ܝܥܢܝ جامعة، ܝܥܢܝ universal church. ܥܒܕ ܠܗ ܚܕ ܕܘܪܫܐ ܪܒܐ ܓܘܪܐ. ܟܐܦܐ، ܦܛܪܘܣ، ܠܫܢܐ ܝܘܢܝܐ، ܝܥܢܝ ܟܐܦܐ. ܐܝܢܐ ܦܛܪܐ ܒܠܫܢܐ ܝܘܢܝܐ ܝܥܢܝ صخرة. So ܦܪܫܚ ܬܪܝ ܡܢܕܝܢ̈ܐ. ܐܢܬ ܝܘܬ ܟܐܦܐ، مذكر، ܐܢܬ ܝܘܬ ܟܐܦܐ، ܫܡܥܘܢ، ܝܘܬ ܚܕ حجر، ܐܝܢܐ ܥܕܬܝ ܒܬ ܒܢܢ ܠܗ ܥܠ صخرة. ܦܛܪܐ، ܠܐ ܦܛܪܘܣ، ܦܛܪܐ. ܥܕܬܐ ܒܬ ܒܢܢ ܠܗ ܥܠ ܩܝܐ، ܥܠ ܟܐܦܐ، ܥܠ صخرة. ܓܘ ܥܕܬܐ ܩܬܘܠܝܩܝܬܐ، ܡܢ ܟܠ ܐܝܩܪܐ، Catholic Church، ܫܩܠ ܠܗܘܢ ܩܐ ܓܢܝܗܝ، ܐܡܝܪܗܘܢ، ܣܒܒ ܦܛܪܘܣ ܐܡܝܪܐ ܠܗ ܐܗܐ ܗܡܙܡܢ، ܒܘܬ ܕܐܗܐ ܡܫܝܚܐ ܒܢܝܐ ܠܗ ܥܕܬܐ ܥܠ ܫܡܥܘܢ ܟܐܦܐ. ܐܝܢܐ ܐܢ ܐܬܚ ܓܘ ܟܬܒܐ ܩܕܝܫܐ ܓܫܩܚ، ܠܝܬܢ ܚܕ ܡܢܕܝ إثبات ܥܒܕ ܩܐ ܕܝܢ ܩܕ ܫܡܥܘܢ ܟܐܦܐ ܚܝܫܐ ܝܠܗ ܠܪܘܡܐ. ܠܝܬ إثبات ܩܐ ܕܝܢ ܩܕ ܫܡܥܘܢ ܚܝܫܐ ܝܠܗ ܠܪܘܡܐ. ܐܝ ܕܬܪܝ، ܐܢ ܓܫܩܚ ܓܘ أعمال الرسل، ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ 4 ܓܪܓܐ ܕ11، ܫܡܥܘܢ ܟܐܦܐ ܒܐܡܪܐ ܝܠܗ ܒܣ ܕܡܫܝܚܐ ܒܓܢܗ. ܚܙܝܡܘܢ، ܫܡܥܘܢ ܟܐܦܐ ܒܓܢܗ ܒܣ ܕܡܫܝܚܐ ܒܐܡܪܐ ܝܠܗ، ܐܗܐ ܝܠܗ ܟܐܦܐ. ܐܗܐ ܒܘܬ ܡܫܝܚܐ ܝܠܗ ܟܐܦܐ، صخرة، ܕܡܘܣܠܝ ܠܘܟܘܢ ܐܚܬܘܢ ܒܢܝ̈ܐ، ܘܐܗܐ ܗܘܐ ܠܗ ܪܫܐ ܕܙܘܝܬܐ، ܪܫܐ ܕܩܘܪܢܝܬܐ. ܫܡܥܘܢ ܒܓܢܗ ܒܐܡܪܐ ܝܠܗ ܩܐ ܡܫܝܚܐ ܕܝܠܗ صخرة. ܐܢ ܓܫܩܚ ܓܘ ܦܛܪܘܣ ܒܓܢܗ، ܐܓܪܬܗ ܩܕܡܝܬܐ ܕܒܟܬܒܐ ܝܠܗ، ܩܦܠܐܘܢ ܕ2، ܒܐܡܪܐ ܝܠܗ: ܗܘ ܕܐܠܗ ܦܝܫܐ ܝܬܘܢ ܩܘܪܒܢܐ ܕܝܠܗ ܟܐܦܐ ܚܝܐ ܕܡܘܣܠܝ ܠܗܘܢ ܒܢܝ̈ܢܫܐ. ܫܡܥܘܢ ܟܐܦܐ ܒܓܢܗ ܒܐܡܪܐ ܝܠܗ: ܗܘ ܕܐܚܬܘܢ ܩܪܒܘܢܐ ܝܬܘܢ ܐܠܗ ܕܝܠܗ ܡܫܝܚܐ، ܕܡܘܣܠܝ ܠܗܘܢ ܒܢܝ̈ܢܫܐ، احتقار ܩܡ ܥܒܕܝ ܠܗ، ܗܘ ܝܠܗ ܓܘ ܪܫܐ ܕܩܘܪܢܝܬܐ ܘܓܘܒܝܐ ܘܡܪܐ ܛܝܡܐ ܠܟܣ ܐܠܗܐ. ܒܐܡܪܐ ܝܠܗ ܐܘܦ ܐܚܬܘܢ، ܐܓܪܬܗ ܒܟܬܒܐ ܝܠܗ، ܐܘܦ ܐܚܬܘܢ، ܡܘܕܝ ܝܠܗ ܒܐܡܪܐ؟ ܐܝܟ ܟܐܦ̈ܐ. ܐܘܦ ܐܚܬܘܢ ܐܝܟ ܟܐܦ̈ܐ ܚܝ̈ܐ ܦܘܫܘܢ ܒܢܝ̈ܐ ܒܝܬܐ ܪܘܚܢܝܐ، ܟܗܢܘܬܐ ܩܕܝܫܬܐ ܠܡܣܘܩܐ ܕܒܚ̈ܐ ܪ̈ܘܚܢܝܐ. ܝܥܢܝ ܫܡܥܘܢ ܟܐܦܐ ܒܓܢܗ ܒܐܡܪܐ ܝܠܗ ܩܐ ܛܝܦܐ ܕܝܗܘܐ ܗܘܡܢܐ ܒܡܪܢ، ܐܘܦ ܐܚܬܘܢ ܝܬܘܢ ܐܝܟ ܟܐܦ̈ܐ. ܘܐܘܪܝܓܢ ܐܝܡܢ ܒܟܬܒܐ ܝܠܗ ܓܘ ܕܪܐ ܬܪܝ، ܒܐܡܪܐ ܝܠܗ: ܟܠ ܚܕ ܐܢܫܐ ܡܫܝܚܝܐ ܝܠܗ ܟܐܦܐ. ܟܠ ܚܕ ܐܢܫܐ ܡܫܝܚܝܐ ܝܠܗ ܟܐܦܐ ܕܡܪܢ ܫܬܐܘܣܐ ܝܠܗ ܐܝܡܢܐ ܕܝܗ ܘܟܢܝܣܐ ܕܝܗ ܥܠ ܗܝܡܢܘܬܐ ܕܗܘ ܒܪܢܫܐ. ܟܠ ܚܕ ܒܪܢܫܐ. ܡܥܢܝܐ ܒܗܝܡܢܘܬܐ ܕܝܗ ܐܝܟ ܕܡܘܕܝܬܘܢ ܒܡܪܢ ܝܫܘܥ ܡܫܝܚܐ. ܚܪܬܐ ܐܢ ܐܬܚ ܘܓܫܩܚ ܓܘ ܩܘܪ̈ܢܬܝܐ، ܩܦܠܐܘܢ 10، 1 ܩܘܪ̈ܢܬܝܐ ܩܦܠܐܘܢ 10، ܓܪܓܐ ܕ1 ܗܠ 4، ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܒܐܡܪܐ ܝܠܗ: ܒܒܥܝܢ ܝܕܥܝܬܘܢ ܐܚܘܢܘ̈ܬܝ، ܒܒܘ̈ܬܢ ܟܠܗ ܬܚܘܬ ܥܢܢܐ ܗܘܐ ܠܗܘܢ، ܘܟܠܗ ܒܝܡܐ ܥܒܪ ܠܗܘܢ، ܘܟܠܗ ܡܘܫܐ ܥܡܕ ܠܗܘܢ ܒܥܢܢܐ ܒܝܡܐ، ܘܟܠܗ ܚܕܐ ܡܐܟܘܠܬܐ ܕܪܘܚܐ ܐܟܠ ܠܗܘܢ، ܘܟܠܗ ܚܕܐ ܫܬܝܬܐ ܫܬܝ ܠܗܘܢ، ܚܕܐ ܫܬܝܬܐ ܕܪܘܚܐ ܫܬܝ ܠܗܘܢ، ܣܒܒ ܟܐ ܫܬܝ ܗܘܘ ܡܢ ܟܐܦܐ ܕܪܘܚܐ ܕܐܬܝܐ ܗܘܐ ܥܡܝܗܝ، ܘܗܝ ܟܐܦܐ ܡܢܝ ܝܗܘܐ؟ ܠܐ ܫܡܥܘܢ ܟܐܦܐ. ܗܝ ܟܐܦܐ ܝܗܘܐ ܡܫܝܚܐ. الصخرة ܝܠܗ ܡܫܝܚܐ. ܘܐܢ ܓܫܩܚ ܓܘ ܡܙܡܘܪܐ ܕ18 ܘܓܪܓܐ ܕ11، ܒܐܡܪܐ ܝܠܗ ܕܘܝܕ ܡܠܟܐ: ܡܢܝ ܝܠܗ ܐܝܟ ܐܠܗܢ، ܟܐܦܐ ܐܝܟ ܐܠܗܢ؟ ܘܕܘܝܕ ܡܠܟܐ ܝܗܘܐ 1000 ܫܢ̈ܐ ܡܢ ܩܕܡ ܡܪܢ، ܩܕܡ ܫܡܥܘܢ ܟܐܦܐ. ܒܘܬ ܐܠܗܐ ܗܡܙܘܡܐ ܝܠܗ ܐܝܟ صخرة. ܗܝܟ ܥܕܢܐ باعتقاد ܕܝܝ، ܒܗܝܡܢܘܬܐ ܕܝܝ، ܗܝܟ ܥܕܢܐ ܡܫܝܚܐ ܕܚܝܘܗ ܝܗܒܐ ܠܗ ܒܘܬ ܚܛܪ ܕܝܢ ܠܐ ܒܢܝ ܗܘܐ ܠܗ ܥܕܬܗ ܥܠ ܒܪܢܫܐ. ܥܠ ܒܪܢܫܐ ܥܕܬܐ ܡܪܢ ܠܐ ܡܫܬܐܣ ܠܗ. ܐܠܐ ܫܘܬܐܣܐ ܠܗ ܥܠ ܗܝܡܢܘܬܐ ܕܫܡܥܘܢ ܟܐܦܐ ܕܡܘܕܝ ܠܗ ܒܝܗ ܐܝܟ ܕܐܡܝܪܝ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܠܐ ܫܬܐܣ ܗܘܐ ܠܗ ܥܠ ܫܡܥܘܢ ܟܐܦܐ ܩܡܘܕܝ؟ ܣܒܒ ܫܡܥܘܢ ܟܐܦܐ ܪܒܐ ܙܒܘܢܘܝܬ̈ܐ ܐܝܬ ܗܘܐ ܠܗ. ܗܪ ܓܘ ܕܐܗܐ ܩܦܠܐܘܢ ܕ16، ܘܐܢ ܨܠܝܬܘܢ ܓܫܩܝܬܘܢ ܚܕܟܐ ܠܬܚܬ، ܒܬ ܚܙܝܬܘܢ ܡܢ ܓܪܓܐ ܕ21 ܠ23، ܐܝܡܢ ܕܡܫܝܚܐ ܡܕܘܥܐ ܝܠܗ ܓܢܗ ܡܢܝ ܝܠܗ، ܒܐܡܪܐ ܝܠܗ ܗܕܝܪܐ ܝܠܗ ܒܪܘܢܐ ܕܐܢܫܐ ܩܕ ܡܐܬ. ܫܡܥܘܢ ܟܐܦܐ ܡܘܕܝ ܝܠܗ؟ ܗܕܝܐ ܐܢܬ ܥܒܕ ܠܘܟ اعتراف ܒܡܪܢ، ܐܡܪܘܟ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܗܪ ܠܐ ܥܒܪܐ ܚܕܟܐ ܥܕܢܐ ܫܩܠ ܠܗ ܩܐ ܡܫܝܚܐ، ܓܪܫ ܠܗ ܠܚܕ ܦܬܐ، ܣܒܒ ܡܫܝܚܐ ܗܡܙܡ ܠܗ ܒܣ ܕܡܘܬܐ، ܫܩܠ ܠܗ ܩܐ ܡܪܢ ܠܚܕܐ ܦܬܐ، ܐܡܝܪܗ ܡܪܢ، ܝܥܢܝ ܒܥܐ ܚܣ ܠܝ، ܐܝܟ ܕܐܡܪܚ ܩܢܥ ܠܗ، ܡܪܢ، ܐܢܬ ܚܣ ܡܢܘܟ ܐܗܐ ܡܢܕܝ ܐܬܐ ܐܠܘܟ، ܩܡܘ ܒܥܝܬ ܡܝܬܬ ܐܢܬ؟ ܡܘܕܝ ܐܡܝܪܗ ܡܪܢ ܩܐ ܕܝܗ؟ ܚܘܫ ܠܘܟ ܣܛܢܐ. ܗܕܝܐ ܐܡܝܪܗ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܠܗ ܥܕܬܝ، ܗܕܝܐ ܐܡܝܪܗ ܚܘܫ ܠܘܟ ܣܛܢܐ. ܠܐ ܝܗܘܐ ܡܥܢܝܘܗ ܩܐ ܫܡܥܘܢ ܟܐܦܐ ܣܛܢܐ، ܐܝܢܐ ܡܫܝܚܐ ܒܚܙܝܐ ܝܗܘܐ ܕܝܗܘܐ ܟܠܝܐ ܓܘ ܦܪܨܘܦܐ ܕܫܡܥܘܢ ܝܗܘܐ ܣܛܢܐ، ܣܒܒ ܠܐ ܒܥܝ ܗܘܐ ܫܒܩ ܩܕ ܡܫܝܚܐ ܐܙܠ ܗܘܐ ܠܙܩܝܦܐ. ܫܡܥܘܢ ܙܒܘܢܘܬܐ ܡܘܚܙܐ ܠܗ ܠܐܟܐ ܡܢܕܪܫ. ܫܡܥܘܢ ܡܘܚܙܐ ܠܗ ܙܒܘܢܘܬܐ ܡܢܕܪܫ. ܬܠܬܐ ܓܗ̈ܐ ܣܪܘ ܠܗ ܩܐ ܡܫܝܚܐ، ܠܐ ܐܚܟܝ ܣܪܘ ܠܗ ܩܐ ܡܫܝܚܐ، ܐܠܐ ܒܡܘܡܬܐ، ܚܪܡܐ، ܐܡܝܪܗ ܐܢܐ ܠܐ ܝܕܥܢ ܐܗܐ ܒܪܢܫܐ ܡܢܝ ܝܠܗ. ܩܡ ܣܪܘ ܠܗ ܩܐ ܡܫܝܚܐ. إنكار ܩܡ ܥܒܕ ܠܗ، deny ܩܡ ܥܒܕ ܠܗ ܩܐ ܡܪܢ ܝܫܘܥ ܡܫܝܚܐ. ܚܙܝܡܘܢ ܐܝܡܢ ܫܡܥܘܢ ܟܐܦܐ ܙܐ ܐܘܦ ܪܘܚܐ ܕܩܘܕܫܐ ܩܘܒܠܐ ܝܗܘܐ، ܐܘܦ ܪܘܚܐ ܕܩܘܕܫܐ ܐܝܡܢ ܕܩܘܒܠܐ ܝܗܘܐ، ܒܚܙܝܐ ܝܘܚ ܓܘ ܓܠܛܝ̈ܐ ܩܦܠܐܘܢ 2 ܘܓܪܓܐ ܕ11، ܫܡܥܘܢ ܟܐܦܐ ܗܘܝܐ ܝܗܘܐ ܚܕ ܐܢܫܐ ܡܫܦܪܢܐ، ܝܥܢܝ ܡܪܐܝ ܩܪܝ ܠܗ، hypocrite. ܡܘܕܝ ܗܘܐ